ထပှၢ်ထံသိ ပၢ်လၢအအဲၣ်ဒိးခိၣ်နၢ် ပဖျိစၢ်ပူသ့ၣ်ယၢ နံၤလၢအမၢကွၢ်ဒ်လါစ့ၣ်န့ၣ် မုၢ်ကနုာ်ယၢ ပဖျိစၢ်ပူအနုာ်ဖၢ ယကဆဲးလီၤဖဲန့ၣ်ဘၣ်နသ့ ပဖျိစၢ်ပူခိၣ်တၢၣ်မွဲဝ့ၢ် လၢဖျိစု အခၣ်ထိပ်သၢ ထပှၢ်ဖျိပူနံၤဂၤ စၢ်ပူလၢအီၣ်ထၢ လၢခဲထၢၣ်လၢစၢ်နီၤလီၤ. ထပှၢ်မုၣ်ခွါသ့ၣ်ယၢ ဖုစချိအဖိအလံၤသ့ၣ် အဃံလၢအချိၣ်နီၤ မယဲၢ်ဃုပသ့ၣ်လဲၣ်စွါဘိ ဖုထိၣ်မၢ်ဖး ဖုထၣ်သးကျုအကၢသ့ၣ်လဖး ဂဲၤမၢထၢၣ်ဒဲးအထဲအသၣ်ယိနီၤလီၤ. မွဲစဘိနီၤ ဖုစချိအဖိအလံၤသ့ၣ်လဖး မွဲလ့လီၤ ဖုထိၣ်မၢ်ဖးအဖၢသး လၢဘၣ်လၢဘၣ်နီၤလီၤ. လၢခဲထၢၣ်လၢအဝ့ၢ်သ့ၣ်ထီၣ်အလၢနီၤ မၤအၣ်ခူၣ်လီၤဃံးဃုာ်နီၤလီၤ. မွဲစဘိနီၤ ဖုယီၤကိးဝ့ၢ်အမံၤလၢ ဖုစချိနီၤလီၤ. ထပှၢ်မုၣ်ခွါသ့ၣ်ယၢ ဖုထိၣ်မၢ်ဖးအဖိအလံၤသ့ၣ်လဖး လ့ဂီၤ ခိၣ်ဖုစချိအဖိအလံၤသ့ၣ်ဂီၤ အခၣ်ယဲၢ်ထၢၣ်အခါ လၢခဲထၢၣ် ဖုစချိအဖိအလံၤသ့ၣ်လဖး မွဲဂဲၤထီၣ်နၢကၢ်လၢအ့ၣ်ဘိ ဆၢလ့ဝ့ၢ်လၢအဖးဖးသးဘီ လီၤဃၣ်ထၣ်လၢကျဲလၢအမံၤမွဲဝ့ၢ် ထံဆ့မ့ၢ်ယွၤနီၤလီၤ. ထီၣ်လၢထံဆ့မ့ၢ်ယွၤအခါ ဖုထိၣ်မၢ်ဖးမၢလၢအဖိအလံၤသ့ၣ် ကဲဖိလံၤသ့ၣ်ယၢ အီၣ်အၣ်ယၣ်ယံာ်ယံာ်စီစီ မုာ်မုာ်လၤလၤနီၤလီၤ. စးထၢၣ်လၢအထီၣ်နီၤ ဖုထိၣ်မၢ်ဖးအဖိအလံၤသ့ၣ်လဖး အီၣ်သးမၢမၤအၣ်မၤအီၣ်လၢ ထံဆ့မ့ၢ်ယွၤထီၣ်မုၢ်ဆါကနံၤယီၤနီၤလီၤ. ထပှၢ်မုၣ်ခွါသ့ၣ်ယၢ အထီၣ်ဘိယီၤ ဖျိစုလဖးနီၤ ပမှံပဆါသ့ၣ်လၢနန နဲထးဝဲဒၣ် ဖုစချိအဖိအလံၤသ့ၣ်အကၠီ အခၣ်ဘၣ်အခါ ဖုထိၣ်မၢ်ဖးအဖိအလံၤသ့ၣ် ကဂၤထဲးနဲလၢ ဖုစချိအဖိအလံၤသ့ၣ်အီၣ်တဆၣ်အကၠီ နဲထၢၣ်ယူၤလၢ်ဝဲဒၣ်နီၤလီၤ. ဖံဖုသးစၢ်သ့ၣ်လီၤယံၤယၤ အ့ၣ်မွဲဖုထိၣ်မၢ်ဖးကဂၤထဲးထီၣ်ခိၣ်နီၤ ကမၤသံယၤဘၣ်လၢ ဖီသးမုၢ်ဖးဒိၣ် ကဂဲၤအီၣ်ထၢၣ် လီၢ်ဒဲယၤကးကချဲထၢၣ်အကၠီ လီၤထးဝဲအီၤနီၤလီၤ. ထပှၢ်ထံသိဖျိမုၣ်သ့ၣ်ယၢ ယအဲၣ်ဒိးလီၤအံၤဘၣ်နသ့ လၢဖျိစုအခၣ်ထိပ်သၢ ထပှၢ်ဖျိမုၣ်နံၤဂၤ စၢ်ပူယီၤနီၤ မွဲဒၣ်ထီယီၤလီၤန့ၣ် လၢခဲမုၢ်နွံမး ယကဆၢအဲၣ်ဒိးလီၤဖဲန့ၣ်ထဲဘၣ်နသ့ ပဖျိစၢ်ပူပၢ်လဲၣ်နီၤ အီၣ်ခိၣ်ခိၣ်နၢ်ဘၣ်လၢ စမုၢ်လၢ်သးဃံးဖၢ ကိးဂၤဒဲးစ့ၢ် စကီးစတၢ်.